ကဲ ကျွန်တော်မျိုးတွေအားလုံးပဲ မင်္ဂလာပါ။ မင်္ဂလာရှိသောညချမ်းလေးပါဗျာ။ ဟော တဖြည်းဖြည်းနဲ့ လကုန်ရက်လေးလည်း နီးလာပြီ။ ကျွန်တော်တို့ နေ့စဉ်နဲ့အမျှ ကုသိုလ်လေးတွေ လုပ်လာလိုက်တာပေါ့နော်။ ဒီနေ့လည်း ရောက်ရှိလို့လာပြန်ပါပြီ။ ကျွန်တော်က ဒီလို ဖယောင်းတိုင်လေးတွေ ထွန်းပေးတဲ့အချိန်မှာ ကျွန်တော် အခကြေးငွေယူပြီး ထွန်းပေးတာမဟုတ်ဘူး။ တစ်ဖက်က ကျွန်တော်အမျိုးတွေ အဆင်ပြေကြပါစေဆိုတဲ့စိတ်နဲ့ ကျွန်တော် ပူဇော်ပေးတယ်။ တနည်းအားဖြင့် ကျွန်တော်လည်း ဟို သူများအခက်အခဲကူညီတဲ့အတွက်ကြောင့် ကုသိုလ်တစ်ဖြစ်လည်းရသလို ကျွန်တော်လည်း ဘုရားကန်တော့ဖြစ်သွားပါတယ်ပေါ့။ အဲ့လိုရည်ရွယ်ချက်လေးနဲ့ ကျွန်တော် ပူဇော်ပေးတယ်နော်။ ကိုယ့်ကြောင့် တစ်ဖက်ကလူ အဆင်ပြေသွားရင် ကျွန်တော် ဝမ်းသာတယ်၊ ပီတိဖြစ်ရတယ်။ အဲ့တော့ ကျွန်တော်မျိုးတွေအားလုံးပဲ မင်္ဂလာရှိသောညချမ်းလေးပါ။ ဒီမဟာရတနာ ဒီပန်တော်မြတ်ကြီး အလင်းတိုင်ကတော့ ဒါ ဘယ်သူရဲ့ကုသိုလ်လဲဆိုတော့ သောကြာသားကြီးရဲ့ကုသိုလ်ဖြစ်ပါတယ်။ သောကြာသားကြီးက ခုနှစ်သားသမီးတွေလည်း ဆင့်ကဲကုသိုလ်ရအောင်တဲ့ ကိုမိုးဆွေ ပြန်ပြီးတော့ မျှဝေပေးလို့ရပါတယ်ဆိုတာနဲ့ ကျွန်တော် ပြန်ပြီးတော့ မျှဝေပေးလိုက်တာဖြစ်ပါတယ်။ အားလုံးပဲ ဝင်ရောက်ဒါနပြုနိုင်လို့ရသလို ဝင်ရောက်ကုသိုလ်ယူနိုင်ပါတယ်။ ဒါကို သူများလှူထားတာလို့ မတွေးဘဲနဲ့နော်၊ ဒါ ငါတို့ညီကိုတွေထဲက တစ်ယောက်လှူထားတာ၊ ငါတို့အလှူပဲ၊ ဒီလိုလေးတွေးပြီးတော့ ဝင်ရောက်ပြီးတော့ ကုသိုလ်ယူကြပါလို့ ကျွန်တော် ဖိတ်မှန်တကားပြုပါတယ်ဗျာ။ ဟော မြတ်စွာဘုရားကို ဒီလိုမျိုး ဖယောင်းတိုင်မဟုတ်ပဲ ရိုးရိုးဖယောင်းတိုင်လေးတွေ လှူရင် ကုသိုလ်မရဘူးလားတဲ့။ ဒါလေးက မေးစရာပေါ့နော်။ ကျွန်တော်လည်း ဒီဆရာတွေကိုလည်း ကျွန်တော် မေးခဲ့ပါတယ်။ ဆိုတော့ မရစရာတော့ မရှိပါဘူး။ ကျွန်တော်တို့စိတ်ထဲမှာ သန့်ရှင်းစင်ကြယ်တယ်ဆိုရင် ကုသိုလ်ကတော့ ရနေမှာပါပဲ။ ဟို ဖယောင်းတိုင်အကြီးနဲ့မှမဟုတ်ဘူး၊ ဒီလိုဖယောင်းတိုင်လေးနဲ့လည်း လှူဒါန်းတဲ့ကုသိုလ်က ရတာပါပဲ။ ဒါပေမဲ့ ဘာကွာသွားလဲဆိုတော့ အားတွေကွာသွားတယ်ပေါ့နော်။ ဘယ်လိုအားတွေလဲဆိုတော့ ဒီဖယောင်းတိုင်လေးကျတော့ ကိုယ်တစ်ယောက်တည်းလှူတဲ့အလှူဖြစ်သွားတယ်။ မဟာရတနာ ဒီပန်တော်မြတ်ကြီးကျတော့ ဘာဖြစ်လဲဆိုတော့ ဒီမှာ ဗုဒ္ဓအင်းတော်တွေပါတယ်။ ပြီးတော့ ဒါကိုစီရင်ထားတဲ့ ဆရာတွေရဲ့ စရဏအားတွေပါတယ်။ ကိုယ်တစ်ယောက်တည်းအားမဟုတ်တော့ ဆရာတွေရဲ့ စရဏအားတွေ၊ ဒီအင်းရဲ့ဟိတ်တွေ၊ ဒီအင်းမှာရှိတဲ့အစောင့်တွေ၊ ဒီဓာတ်တွေ ပါလာတယ်ပေါ့။ အဲ့တော့ ဘာဖြစ်လဲဆိုတော့ သူက အားတစ်ခုပေါ့။ တစ်ယောက်တည်းတွန်းရမယ့်ခရီးမှာ အများဝိုင်းတွန်းပေးလိုက်သလိုပေါ့နော်။ ဆိုတော့ မြန်မြန်ရောက်တယ်ဆိုပြီးတော့ ဟို ယုံကြည်ကြတယ်ပေါ့နော်။ အဲ့ဒီတိုင်းပဲ ကျွန်တော်လည်း ဒါပူဇော်ပေးတာဖြစ်ပါတယ်။ ရှေ့မှာတော့ ကျွန်တော်အပြီးစီး၊ ဒီနေ့ဆိုလို့ရှိရင် ကျွန်တော်အကိုတစ်ယောက် အမတစ်ယောက်က အဓိဋ္ဌာန်အောင်သွားပြီ၊ 3 ရက်ပြည့်သွားပြီ ထပ်ထွန်းတာ။ အရှေ့ကအမတစ်ယောက်ကလည်း UAE ကအမတစ်ယောက်လည်း အဆင်ပြေသွားတယ်။ စင်ကာပူကညီမလေးလည်း အဆင်ပြေသွားတယ်။ အခု တခြားဥရောပ ကျွန်တော်အကိုနဲ့အမနဲ့လည်း သတင်းကောင်းလေးတွေတော့ကြားတယ်၊ ကျွန်တော်ဝမ်းသာပါတယ်။ အဲ့တော့ သူက နောက်နေ့ဖြန်ညရင်တော့ နောက်ထပ်ရှင်သီပူလီကို ဆက်ပြီးတော့ ပူဇော်နေမယ်ပေါ့နော်။ ဒါကတော့ ကျွန်တော်အကိုကြီး သောကြာသားကြီးရဲ့ ပထမဆုံး အဓိဋ္ဌာန် ပထမရက်ပေါ့။ ဒါအလှူလေးဖြစ်တယ်။ ဟိုးရှေ့ကအကိုတွေ လှူဒါန်းတာလေ၊ ဒါသတင်းတော့ ကျွန်တော်ပြန်မကြားသေးဘူးပေါ့နော်။ ကျွန်တော်တို့ ဆက်ပြီးတော့ စောင့်ကြည့်နေသေးတယ်။ ဒါလေးလည်းရှိပါတယ်။ ဟို ကျွန်တော်မိတ်ဆွေတို့ အဓိကပြောချင်တာ မြတ်စွာဘုရားကို ဒီလိုအလင်းတိုင်လှူမှ ကုသိုလ်ရတာမဟုတ်ဘူး။ ကိုယ့်အိမ်မှာရှိတဲ့ ဖယောင်းတိုင်သေးသေးလေးတွေ လှူလဲ ကုသိုလ်ကရတယ်။ ဒါပေမဲ့ ကျွန်တော်ပြောသလိုပေါ့၊ တစ်ယောက်အားနဲ့ အများအားနဲ့တော့ ကွာတာပေါ့။ ဒါလေးပါပဲဗျာ။ ဘယ်လိုပဲဖြစ်ဖြစ်ပေါ့နော်၊ ဒါသောကြာသားကြီးက ဒီဟာလေးကို မျှဝေပေးတယ်ဆိုတော့လေ ကျွန်တော်တို့က ဝင်ရောက်ပြီးတော့ ကုသိုလ်ယူကြတာပေါ့ဗျာ။ မြတ်စွာဘုရားရှင်ကိုယ်တော်မြတ်ကြီးကို လူတွေက အကောင်းတကာ့ အကောင်းဆုံးပဲ လှူချင်ကြတယ်။ ကျွန်တော်တို့လည်း အတူတူပဲ၊ ဖြစ်နိုင်ရင် ဘုရားခန်းတစ်ခုလုံး ရွှေချထားချင်တာနော်။ ဒါလူတွေရဲ့ သဒ္ဓါအားပေါ့။ အဲ့တော့ အခု ကျွန်တော်တို့ ဖယောင်းတိုင်အတုတ်ကြီး လှူထားတယ်ဆိုတာ ဒီသဒ္ဓါအားပဲပေါ့ဗျာနော်။ ဒါလေးကို နှလုံးသွင်းအောင် ကျွန်တော်ပြောပြတာပါ။ ပြနေဟာ မင်းတို့ ဘုရားကို ခုတုံးလုပ်ပြီးတော့ ဘာအစီအရင်တွေ လုပ်နေရလဲ ထင်ပါဆိုလို့ အစီအရင်တွေ လုပ်နေတာ မဟုတ်ပါဘူးလို့။ ကျွန်တော် ဘုရားပူဇော်တာပါဗျာလို့။ အဲ့တော့ မြတ်စွာဘုရားရှင်ကိုယ်တော်မြတ်ကြီး သက်ရှိထင်ရှားဘုရားလို့ ကျွန်တော်တို့က ရည်စူးပြီးတော့ လက်အိုးလေးချီမယ်ဆိုရင် ဒါ ကာယကံမြောက်ကုသိုလ် ဖြစ်သွားတယ်။ စိတ်ထဲမှာ သက်ရှိထင်ရှားဘုရားရဲ့ ဂုဏ်တော်တွေ၊ ဂါတော်တွေ ငါရွတ်ဖတ်တယ် ပူဇော်တယ်ဆိုရင် ဒါ ဝစီကံမြောက်ကုသိုလ်၊ ပြီးရင် စိတ်ထဲမှာလည်း ဒါကို ကြည်နူးနေမယ်ဆို မနောကံမြောက်ကုသိုလ် ဖြစ်မယ်နော်။ ဒါလေး နှလုံးသွင်းနိုင်အောင် ကျွန်တော် ပြောပြပေးပါတယ်။ ကျွန်တော် စတင်ပြီးတော့ ပူဇော်ပါပြီ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. အာမ ဘန္တေ ပါ အရှင်ဘုရား။ Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. ဘုရားတပည့်တော်သည် မြတ်စွာဘုရားရှင်ကိုယ်တော်မြတ်ကြီးအပေါ်တွင်သော်လည်းကောင်း၊ အရိယာသူတော်စင်သူတော်မြတ် သူတော်ကောင်းသူတော်လောင်းများပေါ်တွင်သော်လည်းကောင်း၊ ကျေးဇူးရှင်များပေါ်တွင်သော်လည်းကောင်း၊ ခင်ပွန်းကြီးဆယ်ပါးပေါ်တွင်သော်လည်းကောင်း၊ ကာယကံဝစီကံမနောကံတစ်ပါးသောကံဖြင့် ယနေ့ယခုဘဝမှစ၍ သံသရာလျှောက်လုံးမှစ၍ ယနေ့ယခုဘဝတိုင်အောင် သေသောမသေသော အပြစ်များ ကျူးလွန်ပြီးခဲ့သည်ရှိသော် ထိုအပြစ်များ ကင်းမဲ့ဝတ်သိအကျိုးငှာ ဤညဤဌာနတွင် ဝန်ချတောင်းပန်ကန်တော်အပ်ပါသည်ရှင်ဘုရား။ Ahaṃ bhante tisaraṇena saha pañca sīlāni mayā yācāmi, anuggāhikaṃ karotha sīlaṃ dītha me bhante. Dutiyampi ahaṃ bhante tisaraṇena saha pañca sīlāni mayā yācāmi, anuggāhikaṃ karotha sīlaṃ dītha me bhante. Tatiyampi ahaṃ bhante tisaraṇena saha pañca sīlāni mayā yācāmi, anuggāhikaṃ karotha sīlaṃ dītha me bhante. Āma bhante ပါ အရှင်ဘုရား။ Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Āma bhante ပါ အရှင်ဘုရား။ ဘုရားတပည့်တော်သည် ယခုချိန်မှစ၍ မြတ်စွာဘုရားရှင်ကိုယ်တော်မြတ်ကြီးအား ကာယကံမြောက်ကုသိုလ်အဖြစ် သောကြာသားကြီးအမှုထား၍ ဘုရားတပည့်တော်သည် ကာယကံမြောက်ကုသိုလ်အဖြစ် ခုနစ်သားသမီးများ၏ကုသိုလ်အဖြစ် မြတ်စွာဘုရားရှင်ကိုယ်တော်မြတ်ဦးထိပ်မှာထား၍ မဟာရတနာသီးပန်းအလင်းတံတော်မြတ်ကြီးဖြင့် ပူဇော်ရင်း မြတ်စွာဘုရားရှင်ကိုယ်တော်မြတ် ဂုဏ်တော်များ ဂါထာတော်များ ရိုသေစွာဖြင့် ရွတ်ဖတ်ပူဇော်ပါရှင်ဘုရား။ သို့ဖြစ်ပါ၍ မြတ်စွာဘုရားရှင်ကိုယ်တော်မြတ်၏ ခေါ်လာတော်များ လာရောက်နာယူနိုင်နာကြားနိုင်သော ကျွန်ုပ်တို့နှင့်အတူတကွ မဟာရတနာသီးပန်းတော်အလင်းတံတော်မြတ်ကြီး မြတ်စွာဘုရားရှင်ကိုယ်တော်မြတ်ကြီးအား လာရောက်ပူဇော်နိုင်ရန်အတွက်သော်လည်းကောင်း၊ သောကြာသားကြီး ပဋ္ဌာန်းစံများအားလုံးတို့အပါအဝင် ကျွန်ုပ်တို့ယခု live ကကြည့်ရှုနေကြသော ကျွန်ုပ်အမျိုးများအားလုံးနှင့်ပတ်သက်သော ခုနစ်သားသမီးများနှင့်ပတ်သက်သော ပဋ္ဌာန်းစံအပေါင်းတို့သည်လည်းကောင်း၊ ကျွန်ုပ်၏ပဋ္ဌာန်းစံအပေါင်းတို့သည်လည်း ကျွန်ုပ်တို့အားလုံးနှင့်ပတ်သက်ဆက်နွယ်သော ဓာတ်ပိုင်းဆိုင်ရာ နာမ်ပိုင်းဆိုင်ရာ စိတ်ပိုင်းဆိုင်ရာ ပုဂ္ဂိုလ်အပေါင်းတို့သည်လည်း ကျွန်ုပ်တို့အားလုံးတို့၏ ဘဝသင်္ဍြံ ဆွေတော်မျိုးတော်ဟောင်းအပေါင်းတို့သည်လည်းကောင်း၊ ကျွန်ုပ်တို့၏ပတ်ဝန်းကျင်နှင့်ရှိကြသော မြဲမြံပုဂ္ဂိုလ် မကျွတ်လွင့်သောပုဂ္ဂိုလ်များ၊ ရတနာသုံးပါး ကြည်ညိုလေးစားသောပုဂ္ဂိုလ်များ ရိုသေစွာဖြင့် ဖိတ်မန္တကားပြုပါသည်အရှင်ဘုရား။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu sabbamaṅgalaṃ. Dhammassavanakālo ayaṃ bhadantā, dhammassavanakālo ayaṃ bhadantā, dhammassavanakālo ayaṃ bhadantā. Yathānubhāvato yakkhānivāsassa nivesanaṃ, yena cevānuyuñjanto yathābhimaddasito, sukhaṃ supati sutto ca pāpaggaho na passati, evamādiguṇaṃ upetaṃ parittaṃ bhaṇāma he. Karaṇīyamatthakusalena yena sabbapāṇinaṃ abhisamecca, sakko ujū ca suhujū ca suvaro ca sumuhdurū anatimānī, sandiṭṭhiko ca suvaco ca appakicco ca sallahukavutti, santindriyo ca nipako ca appagabbho kulesu ananugiddho. Na ca khuddamācare kiñci yena viññū pare upavadeyyuṃ, sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi thāvarā vā thāvarā nava desā, dīghā vā ye va mahantā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kañci, byārosanā-pariyāsanaṃ nāññamaññassa dukkhamiccheyya. Mātā yathā niyaṃ puttaṃ māyusā ekaputtamanurakkhe, evamhi sabbabhūtesu mānasaṃ bhāvaye aparimāṇaṃ. Mettañca sabbalokasmiṃ mānasaṃ bhāvaye aparimāṇaṃ, uddhaṃ adho ca tiriyañca asambādhaṃ averamasapattaṃ. Tiṭṭhañcaraṃ nisinno va sayāno yāvatassa vigatamiddho, etaṃ satiṃ adhiṭṭheyya brahmametaṃ vihārametamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gabbhaseyya punaretīti. ဘုရားတပည့်တော် ပို့သသောမေတ္တာတရားများ ခုနစ်သားသမီးအပေါင်းတို့နှင့်တကွ မြဲမမြဲပုဂ္ဂိုလ်များ တရားတော်ကြားတော်ပုဂ္ဂိုလ်များ ဘုရားတပည့်တော် ရန်သူများ မိတ်ဆွေများအားလုံးနှင့်တကွ သုံးသပ်တော် ကျင့်ကြောင်းသော ဝေနေယျ သုခိတ္တတို့ သတ္တဝါအပေါင်းတို့လည်း ထပ်တူရကြပါစေ။ မေတ္တာတရားများ ထပ်တူရပါစေဘုရား။ ဘုရားတပည့်တော် ၎င်းတို့အားလုံး ပို့သသောမေတ္တာတရား ရိုသေစွာခံယူပါသည်ရှင်ဘုရား။ သာဓု သာဓု သာဓု။ Jayamaṅgalaṃ dvādasehiṃ sayaṃsu sadevakā svatthāne nātigacchanti aṭṭhāsiṃ maṅgalaṃ. Desanaṃ devadevānaṃ sabbapāpavināsanaṃ sabbalokahitatthayaṃ maṅgalaṃ taṃ bhaṇāma he. Evaṃ me sutaṃ. Ekaṃ samayaṃ bhagavā sāvatthiyaṃ jetavane anāthapiṇḍikāārāme. Atha kho aññatarā devatā abhikkanārattiyā kevalakāmaṃ jetavanaṃ obhāsetvā yena bhagavā tenupasaṅkami. Upasaṅkamitvā abhivādetvā ekamantaṃ aṭṭhāsi. Ekamantaṃ ṭhitā kho sā devatā bhagavato gāthāya esapāsi. Bahū devā manussā ca maṅgalāni asesaññeva. Kaṅkamalassaha ca vipuḷā maṅgalā āsīvānasapaṇṇaṃ pahīnāni ca asevanā pūjā ca pūjanīyaṃ etammaṅgalamuttamaṃ. Paṭirūpadesavasā ca pūjā katā muñcittā dassanaṃ pūjā etammaṅgalamuttamaṃ. Bāhusaccañca sippañca vinayoca suyiṭṭhaṃ brahmacāriyānaṃ etammaṅgalamuttamaṃ. Mātāpituupaṭṭhānaṃ puttadārassa saṅgaho anussāvakamakkhaṃ etammaṅgalamuttamaṃ. Gāravo ca nivāto ca santuṭṭhā ca kalyāṇasamāgamaṃ etammaṅgalamuttamaṃ. Khanti ca sovacassatā sabbadassinā kalyāṇasamāgamaṃ etammaṅgalamuttamaṃ. Phuṭṭhassa lokadhammehi cittaṃ yassa na asokaṃ etammaṅgalamuttamaṃ. Etādisāni katvāna sabbatthamaparājitā sabbattha sotthiṃ gacchanti taṃtesaṃ maṅgalamuttamaṃ. Sādhu, sādhu, sādhu. မြတ်စွာဘုရားရှင်ကိုယ်တော်မြတ်ကြီး မင်္ဂလာသုတ်တော်မြတ်ကြီး အစွမ်းပါကြောင်း ခုနစ်ရက်သားသမီးပေါင်းတို့သည်၎င်း၊ ဤ live အားကြည့်ရှုနေကြကုန်သော ကျွန်တော်အမျိုးများအားလုံးတို့သည်၎င်း၊ ကျွန်တော်ရန်သူများမိတ်ဆွေများအားလုံးတို့သည်၎င်း၊ ကျွန်တော်ကိုချစ်သောခင်သောမုန်းသောနှဖျားသောပုဂ္ဂိုလ်အပေါင်းတို့သည်၎င်း၊ စကြဝဠာ၌သို့သော တမှုရှိကြောင်းသော ဝေနေယသုခိတဒုက္ခသတ္တဝါအပေါင်းတို့သည်၎င်း၊ ခပ်သိမ်းသောမင်္ဂလာအပေါင်းတို့နှင့်ပြည့်စုံကြပြီး အမင်္ဂလာများနှင့်ကင်းဝေးကြပါစေကုန်လော။ ကင်းဝေးကြပါစေ၊ ကင်းဝေးကြပါစေကုန်လော။ လောကီတရားတို့ကိုလည်းကောင်းမွန်စွာဖြင့်ကျော်ဖြတ်နိုင်ကြပါစေကုန်လော။ ဖုဒ္ဓတာလောကဓမိစိတ်ယတနာကံအာသောကံဝရဇံခေမံဧတံမင်္ဂလမုတ္တမံ။ Sabbāti vītasārayaṃ dibbamandirakkhitaṃ viya-yānaṃ teti-viddhāgaṃ etesābhiparittiyaṃ anākkhīṇamhi sabbaṭṭhānabhāvaṃ sabbabhāvanāyaṃ sabbato vinivāreti parittaṃ bhaṇāmahe. Virūpakkhehi me mettaṃ, eyāpadehi me, chabyāputtehi me mettaṃ, garogarokehi ca apādakehi me mettaṃ, mettaṃ dvipādakehi me, catuppādehi me mettaṃ, mettaṃ pubbehi me. Mā me ābādhā hoti, mā me hetu dipādako, mā me satuppado hoti, mā me hetu pubbo. Sabbe sattā sabbe pāṇā sabbe bhūtā sakhiyūlā sabbe bhayā nivāsantu, mā keci bhāvaṃ abhāgamā. Appamāṇo buddho, appamāṇo dhammo, appamāṇo saṅgho, pamāṇavantāni sahassamyāni. Ahi vicchikā uṇṇānābhī sarabū mūsikā, garābi rogaṃ karāmi parittaṃ paṭikkamantu bhūtāni. Tumhaṃ namo bhagavato, namo sattannaṃ sammāsambuddhānaṃ. ခန္ဓာသုတ္တံ နိဋ္ဌိတံ။ သာဓု သာဓု သာဓု။ ဘုရားတပည့်တော်သည် ခန္ဓာသုတ္တတော်မြတ်ကြီးအား ရွတ်ဖတ်ပူဇော်ရသောအကျိုးကျေးဇူးကြောင့် ဘုရားတပည့်တော်သည်၎င်း၊ ခုနစ်ရက်သားသမီးပေါင်းတို့သည်၎င်း၊ သောကြာသားကြီးသည်၎င်း၊ ယခု live အားကြည့်ရှုနေတဲ့ ကျွန်တော်အမျိုးများအားလုံးသည်၎င်း၊ စကြဝဠာ၌သို့သော တမှုရှိကြောင်းသော ဝေနေယသုခိတဒုက္ခသတ္တဝါအပေါင်းတို့သည်၎င်း၊ အဆိပ်ရှိသောသတ္တဝါများ၏ အန္တရာယ်ပြုခြင်းမှကင်းဝေးပါစေ။ အဆိပ်ရှိသောလူသတ္တဝါများ၏ အန္တရာယ်ပြုခြင်းမှ နောက်ကျောကိုဓားနှင့်ထိုးခြင်းအပါအဝင် လိမ်ကောက်တတ်သောစိတ်ဓာတ်ရှိသောပုဂ္ဂိုလ်များ၊ ကောက်ကျစ်စဉ်းလဲသောပုဂ္ဂိုလ်များနှင့်လည်း ကင်းဝေးပါစေကုန်လော။ ကင်းဝေးကြပါစေကုန်လော။ ကင်းဝေးကြပါစေကုန်လော။ ဖြောင့်မတ်တည်ကြည်မှန်ကန်သော ရိုးသားဖြူစင်သောပုဂ္ဂိုလ်များနှင့်သာ တွေ့ဆုံကြပါစေကုန်လော။ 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 သာဓု သာဓု။ ဟိုဘက်မှာထုံးထားတဲ့တံတိုင်းမှုတ်တာ မျက်ခုံးမွေးတစ်ခြမ်းပြောင်း မီးတောက်ကသိပ်မကြီးပါဘူး။ ကဲ အဲ့တော့ ဆက်လက်ပြီးတော့ ပူဇော်ကြရအောင်ဗျာ။ ကျွန်တော်မိတ်ဆွေ ကျွန်တော်ဆီက ဖယောင်းတိုင်မှာထားတဲ့မိတ်ဆွေ အိမ်မှာ ဖယောင်းတိုင်ပူဇော်ရင် နည်းနည်းဂရုစိုက်ကြနော်။ မီးအထင်ဂရုစိုက်ကြပါ။ မပေါ့ပါနဲ့။ ဒါလေးပြောပါ။ ကျွန်တော်ဘေးမှာရေပုံးလေးထားထားတယ်။ ကဲ ဆက်ပြီးပူဇော်ရအောင်။ Yannūddimmitaṃ avamaṅgalañca yo cāmanāpo sakuṇassa saddo pāpaggaho dussupinaṃ akantaṃ buddhānubhāvena vināsamentu. Yannūddimmitaṃ avamaṅgalañca yo cāmanāpo sakuṇassa saddo pāpaggaho dussupinaṃ akantaṃ dhammānubhāvena vināsamentu. Yannūddimmitaṃ avamaṅgalañca yo cāmanāpo sakuṇassa saddo pāpaggaho dussupinaṃ akantaṃ saṅghānubhāvena vināsamentu. Dukkhappattā ca niddukkhā, bhayappattā ca nibbhayā, sokappattā ca nissokā hontu sabbepi pāṇino. Ettāvatā ca amhehi sambhataṃ puññasampadaṃ sabbe devānumodantu sabbasampattisiddhiyā. Dānaṃ dadantu saddhāya, sīlaṃ rakkhantu sabbadā, bhāvanābhiratā hontu, gacchantu devatāgatā. Sabbe buddhā balappattā paccekānañca yaṃ balaṃ arahantānañca tejena rakkhaṃ bandhāmi sabbaso. Yaṃ kiñci vittaṃ idha vā saggesu vā yaṃ yaṃ ratanaṃ paṇītaṃ na no samaṃ atthi dakkhiṇaṃ idampi buddhe ratanaṃ mayaṃ etena saccena suvatthi hotu. Yaṃ kiñci vittaṃ idha vā saggesu vā yaṃ yaṃ ratanaṃ paṇītaṃ na no samaṃ atthi dakkhiṇaṃ idampi dhamme ratanaṃ mayaṃ etena saccena suvatthi hotu. Yaṃ kiñci vittaṃ idha vā saggesu vā yaṃ yaṃ ratanaṃ paṇītaṃ na no samaṃ atthi dakkhiṇaṃ idampi saṅghe ratanaṃ mayaṃ etena saccena suvatthi hotu. Bhavatu sabbaṃ rakkhantu sabbadevatā sabbabuddhānubhāvena sadā sukhī bhavantu te. Bhavatu sabbaṃ rakkhantu sabbadevatā sabbadhammānubhāvena sadā sukhī bhavantu te. Bhavatu sabbaṃ rakkhantu sabbadevatā sabbasaṅghānubhāvena sadā sukhī bhavantu te. Mahākāruṇiko nātho hitāya sabbapāṇinaṃ pūretvā pāramī sabbā pavaḍḍhitaṃ. Etena saccavajjena sotthi te hotu sabbadā. Jayanto bodhiyā mūle sakyānaṃ nandivaḍḍhano evameva jayo hotu jayassu jayamaṅgale. Aparājitapallaṅke sīse puthuvipukkhale abhiseke sabbabuddhānaṃ aggappatto pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ sukhaṇo sumuhutto ca suyiṭṭhaṃ brahmacārisu. Padakkhiṇaṃ kāyakammaṃ vācākammaṃ padakkhiṇaṃ padakkhiṇaṃ manokammaṃ paṇidhī te padakkhiṇe. Padakkhiṇāni katvāna labhantatthe padakkhiṇe. Te atthaladdhā sukhitā viruḷhā buddhasāsane. ārogā dukkhitā hotha saha sabbehi ñātibhi. ပုပ္ပါဏသုတ်တော်မြတ်ကြီးရာ ရိုသေစွာဖြင့် ရွတ်ဖတ်ဆည်းပူဇော်သော အကျိုးအားကြောင့် ကျွန်ုပ်သည်၎င်း၊ ခရစ်ယာန်သားသည်ပေါင်းတို့သည်၎င်း၊ ယခုလိုက်ပါကြည့်ရှုနေ ကျွန်ုပ်အမျိုးများအလုံးသည် သောကြာသားကြီးသည်၎င်း၊ မကောင်းသောနိမိတ်ဆိုး အတိတ်ဆိုးများမှ လွတ်မြောက်ပြီးတော့ ကောင်းသောအကျိုးစီးကျိုးနံများ ကျရောက်ခြင်းအတည်ရှိပါစေ။ ကောင်းသောအိပ်မက်ဆိုးများ၊ ကောင်းသောအတိတ်နိမိတ်များသာ ကြုံတွေ့ပါစေ။ ကောင်းသောကံတရားများသာ အမြဲတမ်းကျရောက်ပါစေသာ။ သာဓု၊ သာဓု၊ သာဓု။ Pūrentaṃ bodhisattvaṃ nibbānaṃ mora yoniyaṃ yena saṃvahitaṃ rakkhamā sataṃ vanisarā. Siyataṃ vanamedha nivāsaṅ gandhiro brahmā maṅgaṇi āgataṃ parittaṃ bhaṇāma he. Udetaṃ cakkhumā ekarājā harissavaṇṇo varaṇaballo taṃ tejasā bhavatu me harissavaṇṇo varaṇaballo tejasā uddhā viharemu dīvataṃ. Ye brāhmaṇā devā uttama deve te me namo te sammapālanayaṃ tu nabhatu buddhānaṃ nabhatu bodhiyā. Namo vimuttānaṃ namo vimuttiyā. Imaṃ no parittaṃ katvā mora saddhāni esanā. Apetayaṃ cakkhumā ekarājā harissavaṇṇo varaṇaballo taṃ tejasā bhavatu me harissavaṇṇo varaṇaballo tejasā uddhā viharemu dīvataṃ. Ye brāhmaṇā devā uttama deve te me namo te sammapālanayaṃ tu nabhatu buddhānaṃ nabhatu bodhiyā. Namo vimuttānaṃ namo vimuttiyā. Imaṃ no parittaṃ katvā mora saddhāni esanā. Apetayaṃ cakkhumā ekarājā harissavaṇṇo varaṇaballo taṃ tejasā bhavatu me harissavaṇṇo varaṇaballo tejasā uddhā viharemu dīvataṃ. Ye brāhmaṇā devā uttama deve te me namo te sammapālanayaṃ tu nabhatu buddhānaṃ nabhatu bodhiyā. Namo vimuttānaṃ namo vimuttiyā. Imaṃ no parittaṃ katvā mora vasama kappayī. Sādhu, sādhu, sādhu. ဖျားပြီး ပုပ္ပါဏသုတ်တော်မြတ်ကြီးအား ရွတ်ဖတ်ဆည်းပူဇော်သည့်နောက်တွင် မောရသုတ်တော်မြတ်ကြီးအား ရွတ်ဖတ်ဆည်းပူဇော်ပြီးဖြစ်ပါသည်ရှင်ဗျာ။ ယခုတော့ မောရသုတ်တော်မြတ်ကြီး ရိုသေစွာဖြင့် ရွတ်ဖတ်ဆည်းပူဇော်သော အကျိုးအကြောင်း ကျွန်ုပ်သည်၎င်း၊ ခုနှစ်သားသည်ပေါင်းတို့သည်၎င်း၊ ကျွန်ုပ်ကျေးဇူးရှင်များအားလုံးသည်၎င်း၊ ယခုလိုက်အားကြည့်ရှုနေသော ကျွန်ုပ်အမျိုးများအားလုံးသည်၎င်း၊ သောကြာသားကြီးသည်၎င်း၊ ရန်ပေါင်း အန္တရာယ်အပေါင်း အနှောင့်အယှက်အပေါင်းတို့မှ မောရသုတ်တော်မြတ်ကြီး အစွမ်းအားကြောင့် ပကတိလွတ်မြောက်ကြပါစေကုန်လော။ ဖမ်းဆီးချုပ်နှောင်ခံခြင်းမရှိ ကိလေသာနှောင်ကြိုးမှလည်း လွတ်မြောက်ကြပါစေကုန်လော။ ဆုတောင်းမေတ္တာပို့သပေးပါတယ်ရှင်ဗျာ။ ဆက်လက်ဖျားပြောသည် မဟာပရဝီဆရာမင်းတော်မြတ်ကြီးအား ရိုသေစွာပြုလည်းရှင်ဗျာ။ ယခုတို့ပူဇော်ရာတွင် မဟာပရဝီမြေစောင့်နတ်မင်းကြီး ဂေါတမနတ်မင်းကြီးအား ဦးထိပ်မှာထားပြီး ပူဇော်ပါသည်ဗျာ။ Oṃ paṭhavīseyyasamāya aneka antarāyikaṃ, jayaṃ paccekabuddhassa jayaṃ mahesino, jayaṃ haraho haridevo, jayaṃ brahmā tathāgataṃ, jayaṃ nāgo saviruḷho, viruḷho bhagavā saddhimā, viruḷho vināyako, sokūno viruḷho pisa, agge vāyano pajjunno kumāro carūpālako, aṭṭhārasa mahādevā asīti mahāsāvakā sabbe jayaṃ rakkhantu me. Jayo dhammo ca saṅgho ca dasapālo ca jayo, etena saccavajjena jaya sukhaṃ bhavantu me. Nāgādhipatiyā sabrahmānaṃ yakkhā nāgā ca karūrā, devi devatāpiyā mayaṃ buddhaṃ mamaṃ vāsinehā. Buddhā paccekabuddhā ca arahatā aggaṭṭhāvakā sabbe karontu me mettaṃ. Sabbe devānukampitā te ca mettānubhāvena sabbe rogā suddhirā. Sabbe bhayā vinassantu sabbe nānattavaṇṇā. Imasmiṃ cakkavāḷe ca bhūtānaṃ pāṇino anantacakravāḷe ca bhūtānaṃ pāṇino. Ime sattā avirājā aññamaññā sukhaṃ hontu. Ime sattā avirājā aññamaññā sukhaṃ hontu. Niyyānikaṃ desanaṃ petvā suraññamā. Ime sabbe yathāsatthā dukkhā muccantu sabbadakkhā. Dasakoṭisahassānaṃ satasahassaḷḷavakoṭiyo. Santiso bhavāti yātikāyikā mūladiyo uttariya bhogāsāya āhāro yāva vusito. Samānacakravāḷesu ye sattā paṭhavīseyya. Abyāpajjhā nīrojā ca niddukkhā ca anupaddavā sabbe sattā averā ca saha sabbehi ñātibhi. Sādhu, sādhu, sādhu. ကပ်ဘေးဆိုးအသီးသီးမှ လွတ်မြောက်စေရန်အလို့ငှာ ဘုရားတပည့်တော်သည် စလုံးပြီးတော်ပြန်ကတော့ မြတ်ရိုသေစွာဖြင့် ရွတ်ဖတ်ဆည်းပူဇော်ပါရှင်ဗျာ။ Itipi pīkatayaṃ anissam dukkhaṃ anattaṃ satta bhojaṅgā aṭṭhaṅgiko maggo catuppadaṃ sabbattha inodassam dutiyo. အောင်းနမော မေတ္တာနယ သဗ္ဗယံ စောယဗယံ ဥဒကဗယံ အဂ္ဂိဗယံ သတ္တဗယံ သဗ္ဗဗယံ ဇယော ဇယတု မင်္ဂလံ anissam saṅkhataṃ paṭiccasamuppādaṃ kharadhammaṃ rattadhammaṃ viragadhammaṃ nirodhaṃ paṇītaṃ khamati. Piṃsamā rejasayā seniyo risoyo lokamantā mimmitikhaṃ. Tiyasmiṃ me buddhā tejo dāti bhava dakkhiṇamā deva galaṇo buddho piṭiggaṇhaṃ pacchimamā ananto sujitā khīṇāsavā samantā lokapālassa ino devā sabrahmakā. Etena anubhāvena sabbe bhayā upaddavā anekā aniyā vinassantu asesato. Sādhu, sādhu. ဘုရားတပည့်တော်သည် မြတ်စွာဘုရားရှင်ကိုယ်တော်မြတ်ကြီး အတွင်းရောင်ကြီး 7 ပါး အပြင်ရောင်ကြီး 7 ပါးတို့နဲ့ မဂ္ဂင် 7 ပါး အကျင့်တို့အား ဦးထိပ်မှာထား၍ အောင်ခြင်းဖြာဖြာတို့ ကျရောက်စေရန်အလို့ငှာ အောင်ခြင်း 7 ပါး ဂါတော်မြတ်ကြီးဖြစ်သည့်အားလျော်စွာ သစ္စာဖက်နှင့် အောင်ရှစ်ချက် ဂါတော်မြတ်ကြီး ရိုသေစွာဖြင့် ရှစ်ကြိမ်ရှစ်ခေါက် ရွတ်ဖတ်ပူဇော်ပါရှင်ဗျာ။ Jaya sakko jayano yosi dabbe jaya tane jaya pati jaya dina jaya nu jaya jaya sakko jayano yosi dabbe jaya tane jaya pati jaya dina jaya nu jaya jaya. Jaya sakko jayano yosi dabbe jaya tane jaya pati jaya dina jaya nu jaya jaya. Jaya sakko jayano yosi dabbe jaya tane jaya pati jaya dina. Seyyathīdū seyyo hosi, seyyathīsako seyyathīno hosīti, bhiyyo āpanāseyyathīti, seyyathī na seyyathīdū seyyo hosi, seyyathīsako seyyathīno hosīti, bhiyyo āpanāseyyathīti, seyyathī na seyyathīdū seyyo hosi, seyyathīsako seyyathīno hosīti, bhiyyo āpanāseyyathīti, seyyathī na seyyathīdū seyyo hosi, seyyathīsako seyyathīno hosīti, bhiyyo āpanāseyyathīti, seyyathī na seyyathīdū seyyo hosi. Namo te buddha buddhānubhāvapamāṇo iti dhammapaṭipanno niyyāniko saraṇaṃ bhava. Sādhu, sādhu, sādhu. Dānamidaṃ bhikkhave navato yampiupagamena tathāgatena sthaviravāsopi anupagamena bhikkhave tathāgataṃ parinibbayānti, iddhāna saṃvasino sotthi me hotu sabbadā. Dānamidaṃ bhikkhave navato yampiupagamena tathāgatena sthaviravāsopi anupagamena bhikkhave tathāgataṃ parinibbayānti, iddhāna saṃvasino sotthi te hotu sabbadā. Arahaṃ viññāṇacatusudāmi dhammavisaṃ rakkhaṇaṃ saraṇaṃ bhava. Samayā maggaṃ sukhaṇaṃ saraṇaṃ bhaṇāma vijjena. Divā tapati ādicco rattimā parisāni mātaro khattiyo tapati jhāyī tapati brāhmaṇo atha sabbamahorattiṃ buddho tapati cetasā. Tatiyāsaṃ seyyathāparaṃ buddhaṃ vandāmi ādiyaṃ namakārānubhāvena sabbe buddhānaṃ saṅkappā. Jināni yatanāni buddhaṃ buddhayatanānaṃ garaṃ karoti saraṇaṃ khipameva samijjhatu. Jināni yatanāni dhammaṃ dhammayatanānaṃ garaṃ karoti saraṇaṃ khipameva samijjhatu. Jināni yatanāni saṅghaṃ saṅghayatanānaṃ garaṃ karoti saraṇaṃ khipameva samijjhatu. Cakkhumā saddamaceñño dhammesu dhammadāmiko balūpeto balado rāto dunnimittaṃ raṇapaṃsaṃ puruñña puññabhūtaṃ dhammopācehi lalitaṃ saṅghaṃ vandāmi sambuddhaṃ. Varā buddho varā dhammo varā saṅgho varīto varasseṭṭho varanidhūrahi me varasakkaṃ varabhiññaṃ varabodhaṃ varajinaṃ varabalaṃ varadhinaṃ varagiriṃ varāmahaṃ varagaraṃ varabhūtaṃ varanidhānaṃ varo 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 varanidhūrasinaṃ. Vedāsāhu jātaveda jātadāyā jātadādhikukudiṭṭhā jātakudakukupukudaku vedāsāhu jātaveda jātadāyā jātadādhikukudakukupukudaku. ဆက်လက် ဘုရားတပည့်တော် မြတ်စွာဘုရားရှင် ကိုယ်တော်မြတ်ကြီး ရှိတော်မူသည်။ သရဏဂုံတော် ပထမပတိ စိတ်ပါပါရှင်။ Arahaṃ. ဆိတ်ကွယ်ရာ၌ မကောင်းမှု မပြုသော မကြံသော မြတ်စွာဘုရား Arahaṃ. ဆိတ်ကွယ်ရာအရပ်၌ ပင် မကောင်းမှု မပြုသော မကြံသော မြတ်စွာဘုရား Arahaṃ. ဆိတ်ကွယ်ရာအရပ်၌ ပင် မကောင်းမှု မပြုသော မကြံသော မြတ်စွာဘုရား Arahaṃ. ကိလေသာ အပိုမီးပေါင်းတို့မှ ကင်းစင်တော်မူသော မြတ်စွာဘုရား Arahaṃ. ကိလေသာ အပိုမီးပေါင်းတို့မှ ကင်းစင်တော်မူသော မြတ်စွာဘုရား Arahaṃ. ကိလေသာ အပိုမီးပေါင်းတို့မှ ကင်းစင်တော်မူသော မြတ်စွာဘုရား Arahaṃ. လူနတ်ဗြဟ္မာ သတ္တဝါအပေါင်းတို့၏ ပူဇော်ထူးကို ခံယူတော်မူထိုက်သော မြတ်စွာဘုရား Arahaṃ. လူနတ်ဗြဟ္မာ သတ္တဝါအပေါင်းတို့၏ ပူဇော်ထူးကို ခံယူတော်မူထိုက်သော မြတ်စွာဘုရား Arahaṃ. လူနတ်ဗြဟ္မာ သတ္တဝါအပေါင်းတို့၏ ပူဇော်ထူးကို ခံယူတော်မူထိုက်သော မြတ်စွာဘုရား Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi, dhammaṃ saraṇaṃ gacchāmi, saṅghaṃ saraṇaṃ gacchāmi. Arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Hetupaccayo, ārammaṇapaccayo, adhipatipaccayo, anantarapaccayo, samanantarapaccayo, tathāgatapaccayo, aññamaññapaccayo, anissarapaccayo, upanissayyapaccayo, purejātapaccayo, pacchājātapaccayo, ādivanapaccayo, kammapaccayo, vipākapaccayo, āhārapaccayo, indriyapaccayo, jhānapaccayo, maggapaccayo, sampayuttapaccayo, vippayuttapaccayo, atthipaccayo, natthipaccayo, vigatapaccayo, avigatapaccayo. Buddhaṃ saraṇaṃ gacchāmi, dhammaṃ saraṇaṃ gacchāmi, saṅghaṃ saraṇaṃ gacchāmi. Arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Hetupaccayo, ārammaṇapaccayo, adhipatipaccayo, anantarapaccayo, samanantarapaccayo, tathāgatapaccayo, aññamaññapaccayo, anissarapaccayo, upanissayapaccayo, purejātapaccayo, pacchājātapaccayo, ādivanapaccayo, kammapaccayo, vipākapaccayo, āhārapaccayo, indriyapaccayo, jhānapaccayo, maggapaccayo, sampayuttapaccayo, vippayuttapaccayo, atthipaccayo, natthipaccayo, vigatapaccayo, avigatapaccayo. Buddhaṃ saraṇaṃ gacchāmi, dhammaṃ saraṇaṃ gacchāmi, saṅghaṃ saraṇaṃ gacchāmi. Arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Hetupaccayo, ārammaṇapaccayo, adhipatipaccayo, anantarapaccayo, samanantarapaccayo, tathāgatapaccayo, aññamaññapaccayo, anissarapaccayo, upanissayapaccayo, purejātapaccayo, pacchājātapaccayo, ādivanapaccayo, kammapaccayo, vipākapaccayo, āhārapaccayo, indriyapaccayo, jhānapaccayo, maggapaccayo, sampayuttapaccayo, vippayuttapaccayo, atthipaccayo, natthipaccayo, vigatapaccayo, avigatapaccayo. Sādhu, sādhu, sādhu. Natthi te vacanaṃ dukkhaṃ, dehi te vacanaṃ tattha, tasmā natthidāni dehehi, mā me hotu bhavābhave. Sādhu, sādhu, sādhu. လုံစုံများစွာ သတ္တဝါ ချမ်းသာကိုယ်စိတ် အေးကြပါစေ။ ဥပါယံ ကင်းစင်ဝတ်ငြိမ်းအေးကြပါစေ။ ကြောက်တယ် မကြောက်တဲ့ နေရမြတ်သော သတ္တဝါ ချမ်းသာကိုယ်စိတ် မြဲကြပါစေ။ ဥပါယံ မဲ့ကင်းစင်ဝေး ငြိမ်းအေးကြပါစေ။ မြင်အပ် မမြင်အပ် နေရမြတ်သော သတ္တဝါ ချမ်းသာကိုယ်စိတ် မြဲကြပါစေ။ ဥပါယံ မဲ့ကင်းစင်ဝေး ငြိမ်းအေးကြပါစေ။ ဝေးနေ နီနေ နထေးများစွာ သတ္တဝါ ချမ်းသာကိုယ်စိတ် မြဲကြပါစေ။ ဥပါယံ မဲ့ကင်းစင်ဝေး ငြိမ်းအေးကြပါစေ။ ဘဝဆက်ဆုံး မဆုံးများစွာ သတ္တဝါ ချမ်းသာကိုယ်စိတ် မြဲကြပါစေ။ ဥပါယံ မဲ့ကင်းစင်ဝေး ငြိမ်းအေးကြပါစေ။ ရှေ့တိုးအလတ် သုံးရက်ခဏ သတ္တဝါ ချမ်းသာကိုယ်စိတ် မြဲကြပါစေ။ ဥပါယံ မဲ့ကင်းစင်ဝေး ငြိမ်းအေးကြပါစေ။ ကြည်ငယ်အလတ် သုံးရက်ခဏ သတ္တဝါ ချမ်းသာကိုယ်စိတ် မြဲကြပါစေ။ ဥပါယံ မဲ့ကင်းစင်ဝေး ငြိမ်းအေးကြပါစေ။ စူးကျော်အလတ် သုံးရက်ခဏ သတ္တဝါ ချမ်းသာကိုယ်စိတ် မြဲကြပါစေ။ ဥပါယံ မဲ့ကင်းစင်ဝေး ငြိမ်းအေးကြပါစေ။ လူအချင်းချင်း လှည့်ပတ်ခြင်း ကင်းရှင်းကြပါစေ။ အထင်သေးခြင်း အချင်းချင်း ကင်းရှင်းကြပါစေ။ ဆင်းရဲလိုခြင်း အချင်းချင်း ကင်းရှင်းကြပါစေ။ သာ သာ သာဓု။ Tīvalissa mahādeva devamanussapūjito taraho passayādīnaṃ mahālābhaṃ karotu me. Tīvalissa mahādeva devamanussapūjito taraho passayādīnaṃ mahālābhaṃ karotu me. အောင် တရားရှိခိုး ဗုဒ္ဓဆံ 14 ချက်၊ ဓမ္မဆံ 18 ချက်၊ သံဃာဆံ လာရောက်ဝန်းတဲ့ ရှင် ပစ္စေက ဗုဒ္ဓ ရဟန္တာဆံ မြင်းမိုရ်တောင် မဂ္ဂကျူနဲ့ မိဘဆံ ဂုဏ်ကျေးဇူးကို အထူးသီးတဲ့ ဆရာဆံ ဝရစိန်လက်နက် ဗြဟ္မာဆံ မိုးကြိုးလက်နက် သကြားဆံ လောင်မီးကျတဲ့ နတ်တို့ဆံ ပွဲပြူလက်နက် ဘီလူးဆံ တောင်ဟုန်ပြင်းတဲ့ ကရုဏ်ဆံ အာဂရင်က ဝင်းဝင်းတောက်လျက် နဂါးဆံ သုံးထောင် သင်္ချာ ရေမော်နာ အာဏာဆိုးလျက် သီဟဆံ စက်ကြီး 13 ဝက် ရုပ်သံကြားက ပေးမျှ မြင်းမိုရ်မကောင်းစုကို ဝေးကကြည့်ရှောင် အောင်စေတတ်သည် မြတ်သည့်ပညာဆရာတည်း အောင်။ နမောဗုဒ္ဓါနုဘာဝေန အောင်။ နမောဓမ္မာနုဘာဝေန အောင်။ နမောသံဃာနုဘာဝေန အောင်။ နမောဒူရေဒူရေ သွားဟုံဟုံ။ သာဓု သာဓု သာဓု။ ဆက်လက်ပြီး မြတ်စွာဘုရားရှင် ကိုယ်တော်မြတ်ကြီး ရှေ့တော်မှာ ယခုလိုပြုခဲ့သော ကုသိုလ်ကောင်းမှုစုစုတို့အား၎င်း ဘုရားတပည့်တော်သည် ဘုရားတပည့်တော် တနင်္ဂနွေသားသည် ယခုလိုလုပ်ရသော ကုသိုလ်များအား၎င်း ဘုရားတပည့်တော် တနင်္ဂနွေသားနှင့်တကွ ဤရတနာဒီပန်တော်မြတ် အလင်းနိုင်မြတ်ကြီး ပူဇော်လှူဒါန်းမိသော သောကြာသားကြီး အမှုထား၍ ဤ live ဖျားကြည့်ရှုနေတဲ့ ကျွန်တော်အမျိုးများ ဆွေများ မိသားစုဝင်များအားလုံးနဲ့ ပတ်သက်တဲ့ ပဋ္ဌာန်းစာအပေါင်းတို့ကြောင့် ကျွန်တော်တို့အားလုံးနဲ့ ပတ်သက်ဆက်နေနေရော ကျွန်တော်တို့အားလုံး ပတ်သက်တဲ့ တပိုင်းစာနဲ့ တပိုင်းစာပုဂ္ဂိုလ်ပေါင်းနဲ့ ကျွန်တော်တို့အားလုံး ပတ်သက်ဆက်နေနေရော ကျွန်တော်တို့ ပတ်ဝန်းကျင်ရှိ မြင်းမင်းပုဂ္ဂိုလ်ပေါင်းတို့ရော ကျွန်တော်တို့ ဘောဇဉ်မဲ ဆွေတော်မျိုးတော် ကျွန်တော် ရန်သူများ ဖြစ်စေ ကျေးဇူးများ အကျိုးရှိမှ ခင်ဝင်းဆယ်ပါးခိုင် ပုဂ္ဂိုလ်ပေါင်းတို့ရော ကျွန်တော်တို့ ဆွေတော်မျိုးနဲ့ ဘာသာတကူပြန်သော ပုဂ္ဂိုလ်များတို့ရော ကျွန်တော်တို့ကို ချစ်သောခင်သော မုန်းသော မနာလို ရန်လိုသော ပုဂ္ဂိုလ်ပေါင်းတို့ ကျွန်တော်တို့ လုပ်ငန်းတစ်ဖက် အိမ်နဲ့အိမ်မှာ ကိုယ်နဲ့ကိုယ်ပါရှိသော မြင်းမင်းပုဂ္ဂိုလ်ပေါင်းတို့ ကျွန်တော်တို့ ရောက်ရှိခဲ့သော ရောက်ရှိလက်တန်းရှိသော နေရာဌာနအသီးသီးမှာ ပုဂ္ဂိုလ်ကြီးငယ်တွေပေါင်းနဲ့ ဆက်လက်သွားရှိမည့် နေရာများနှင့် ပတ်သက်သော အဆောင်ရများသည်၎င်း ဤနေရာဌာန တရားနာကြသော ပုဂ္ဂိုလ်ပေါင်းတို့ရော ကျွန်တော်တို့၏ ရုပ်ပတ်ပူဇော်ရာတွင် အမျှကုသိုလ်ပေး၍ကျန်ခဲ့တော်မူသော ပုဂ္ဂိုလ်ပေါင်းသည်၎င်း ဖဆရာမင်း နတ်ပြည်လျှောက်လမ်း နတ်မင်း နတ်ပြည်ပေါင်း ပြောင်းအောင်ဆရာ ပြောင်းအောင်ပေါင်းတို့သည်၎င်း တရားတော် တိတော် နတ်ခေတ်တော် နတ်မင်း နတ်ပြည်ပေါင်းတို့ တေတရားမင်းပေါင်းတို့သည်၎င်း ကျွန်တော် အမိရွာဖရွာ နတ်မင်း နတ်ပြည်ပေါင်းတို့သည်၎င်း ကျွန်တော်တို့ ပတ်သက် တပိုင်းဆိုင် တပိုင်းဆိုင် ပုဂ္ဂိုလ်အားလုံး ကျွန်တော်တို့ ထပ်ထပ်ရကြပါစေကုန်လော။ အဖတရားမင်းရဲ့ နတ်ပြည်လျှောက်တဲ့ နတ်မင်း နတ်ပြည်ပေါင်း ပြောင်းအောင် ပြောင်းအောင်ပေါင်းတို့သည်၎င်း အပေလေးဘုံသားနဲ့ ကျွန်တော်မင်းကြီးအပေါင်းတို့ ကျွန်တော်တို့ ကုသိုလ်များ ထပ်ထပ်ရကြပါစေကုန်လော။ ယခုလို အမျှကုသိုလ်များ ကျန်ခဲ့တော်မူသော ကျွန်တော် ကုသိုလ်များ ထပ်ထပ်ရကြပါစေကုန်လော။ ယခုလို အမျှကုသိုလ်ပေးပါရင် မဟာရတနာဒီပန်တော်မြတ် အဆောင်များနှင့်၎င်း ရတနာဒီပန်တော်မြတ် ဆင်ရသော ဆရာများသည်လည်း ကျွန်တော်တို့ ကုသိုလ်များ ထပ်ထပ်ရကြပါစေကုန်လော။ ဤနာရှင်တရားတော် ရလပုဂ္ဂိုလ်များ ကျွန်တော် ကုသိုလ်ထပ်ထပ်ရကြပါစေကုန်လော။ ရှင်မမင်းများအားလုံး 31 ဘုံ ကျင့်နေကြကုန်သော လူနဲ့မြတ်သတ္တဝါအပေါင်း အထက်ဘဝင်ရောက် ဝိဇ္ဇာလုံး ကြားသမျှ ကုသိုလ်အမျှ အမျှ အမျှ ယူတော်မူကြပါကုန်လော။ သာ သာ သာဓု။ ကုသိုလ်အမျှ အမျှ အမျှ ယူတော်မူကြပါကုန်လော။ သာ သာ သာဓု။ ကုသိုလ်အမျှ အမျှ အမျှ ယူတော်မူကြပါကုန်လော။ သာ သာ သာဓု။ Dukkhā padassā niddukkhā, bhayā padassā nibbhayā, sokā padassā nissokā hontu sabbepi pāṇino. Ettāvatā ca amhehi sambhataṃ puññasampadaṃ sabbe devānumodantu sabbasampattisiddhiyā. Dānaṃ dadantu saddhāya, sīlaṃ rakkhantu sabbadā, bhāvanābhiratā hontu, gacchantu devatāgatā. Sādhu, sādhu. ကျွန်တော်မျိုးတွေအားလုံးလည်း စိတ်ချမ်းသာခြင်း ကိုယ်ကျန်းမာခြင်း အပြည့်ရှိကြပါစေ။ သောကြာသားကြီးလည်း စိတ်ချမ်းသာခြင်း ကိုယ်ကျန်းမာခြင်း ဆုတောင်းတွေလည်း ပြည့်ပါစေဗျာ။ သာဓု သာဓု သာဓုပါဗျာ။ မင်္ဂလာရှိသောညချမ်း အချိန်ကာလလေးပါဗျာ။ ကောင်းသောညပါဗျာ။ ပြန်လည်ဆုံစည်းကြပါစို့ဗျာ။ မိသားစုတိုင်း အေးချမ်းကြပါစေ။